မွေးပြောင်းထရက်ကဂျင်းဖော်တီဗီရှိကလမန်ကောနာခပ်တော်လာကအဲလက်ရှိကလမန်ကောဂျင်းဖော်မုန်ကတာနာမပြင်းစာနေတဲ့ရူဒီမျိုးရှောင်မုန်ရွှာနေတဲ့ဆန်နီဖဲမြစ်ရှင်နာနျူးစ်ချန်နယ်ကွန်တမ်တန်ဆမနာရေမွန်မောမုတ်လုံစင်နာမကမရေမယန္နာမလိခါထဇာတုဂျက်လီနီတဲ့ဇာတုအိုင်လမ်နီဖဲဘိုင်းကလောငါမရေ KBC နင်းဘောဦးစာဒေါက်တာခါလမ်ဆမ်ဆွန်ဖဲအချမ်းဖဲဦးဒီပုံမငါရှိလခေါင်ကတဲ့ဘိုင်းကထပ်တရာကျေဝတ်တာရေမြန်ဖန်ကောင်ဆက်ပြည်ထဲဝင်ကြီးဌာနကွန်ဒေါဒိုင်မုံရှွာနီလန်နန်လန်လုနာဥပဒီအန်စာဂျင်းဖော့မုံနာရမန်ကောနင်းမူဂရာခူငါမိုက်ကွန်ဒိုင်လမ်နီဖဲတမ်ဒွန်းဆမနာရေမန်မောမုကလုံစင်နာမကမရေမယန္နာမလီခါထဇာတုဂျက်လီနီချက်ဇာတုအိုင်လမ်ဖဲဘိုက်စာကလောငါအိုင်လမ်ကင်းရမရှာနီဆွနိုင်ရေအဝစေကင်းကုန်ခလုံးခုံနင်းဒီဇင်ဘာစတာဆမ်ရှိယရှိနီကွန်ဂျေမရီမယာမြန်ဖြန်ဖုန်နီဖြမန်ထူဝိုင်ချေဘုန်လီနီချေဘုံချခကဆတိုင်လမ်နီဂလောငိုတဲ့ဖောင်းဖေဗရီစတာနန်ဒိုကွန်ဂျာဘေးထူငိုင်ရေဖေဆူနိုင်ယာတန်တဖန်ပင်မြစီတီပါပောင်းရေလီမမလင်းမုံစင်ကျွန်းမိုင်းကာဂျေမရီမယန်ခန်ဇာသာဂျာထူငိုင်ဂျာထူဂျက်လီကင်းလမ်ငိုင်ဖေကင်ရမ်ရှာနီဆူနိုင်ရေဒေရှရနီချဇာတုအခေါင်းလူနာမတူဇာတုဂျက်လီဖန်အမျိုးမျိုးချခန်နာဆန်ဆာလမ်မြန်ပြန်ကောင်းစီဖဲအခွန်ကြော့ရိုင်လောင်ဇာတုဝေမရှာနီတဲ့နီချပိုင်မရှာလငိုင်းဆူနိုင်ဘမောဒီဘမောဒီဝေမြစ်ဖက်မြစ်ဖက်ကန်နေမှာပါတို့ဆွဲတာဒီတို့မိစနာတိတိုက်တိရောက်ကြတယ်လို့အဲ့လိုမျိုးတော့ပြောနေကြတာပါဒီပွားကြီးဓမ္မတွေတို့ရှင်းချင်းလောက်ကြတာဆိုတော့တို့ဒီပေလီဆိုလို့ရှိရင်တော့တလောက်60 30အားကြတော့50လောက်တော့ကြမှာအဲ့တော့အစားစားဝါခြိုက်စားစားဂျာထူအခေါင်းလူနာမတူမြန်ပြန်ကောင်းစီဖဲအခွန်ကျော်ရိုင်းလမ်နီငါရဲချင်းဂျရာရှောင်းလေးစင်ချခရတ်ရိုင်းခုနွေရိုက်ချေပြမန်ထူနာမချံပြင်းနေချန်ဘိုက်ခွေရန်ရိုင်းမုံရဲမြလေကောင်းတုံထဲစင်ခမရီလဘရန်ချအကလောငါဂျာထူဂျက်လီနီဖဲစင်ခမရီချတပ်ဒုံချိုင်မြန်ပြန်ဖုန်နီစာကပိုင်မချောတေရှရာကွန်ဖရွန်ခွေရန်နိုင်လမ်နီငါဝိုင်ဖဲမြလေကင်ရာမရှာလငါဆွနိုင်လိုင်းစင်းနေတော့မဟုတ်ဘူးအဌာနဆိုင်ရာဒီတိုင်းပြည်နယ်အဲ့မျိုးတွေကိုကြီးကြီးတွေကိုတက်ဆောင်ပေးမှတော့တော်တော်မသိဘူးဟိုကိုတလို့ပဲကြာမြင့်မှထလာတာအဲ့ဒါကြာမြင့်မှသိတော့ကြတယ်တနက်လာဖောက်ပေးတယ်အဲ့ရင်ခန်းကတက်တယ်အဲ့ဒါလန့်သွားကြလို့နေမှာယာနာစွန်ခတ်တင်ယန်ဂျာထူအနီလော့ဝိုင်တဲ့ခခက်ဝိုင်မကျော်ခုံစာခုံဝမတူမရငါဝိုင်ရိုင်းနာကင်ရမ်ရှာနီခုနာဂျာထူအဖေနရရှ်ရောင်းငိုင်လာတပန်းပင်မရေမရှာလငိုင်ယာနာစွန်ဆူနိုင်ကျွန်တော်တို့ဒီဘက်ကနေကတော့ဓာရီမရှိရင်ပူကောင်းတာမဟုတ်ဘူးခုတွင်လည်းဒါမဲ့ဆက်သွယ်ရေးတွေသွားလိုက်လာကြီးကဓာရီညတော့ပူခတ်သွားပြီလေဟိုကျွန်တော်တို့တဖမ်းမရနေမှာဥမာရေဘော်လူနာတွေပါလေသွားဟုတ်လာဟုတ်တော့မှညာရင်ညတာမပြောတော့ဘူးဒီကြီးလမ်းကြောင်းမြန်ပြန်ကျရူမကောင်အခန်းရစီငိုင်ဖောင်းရွှေကူမန်မောမြစ်နာမလီဆပ်ကရပင်းချေစင်ဘိုမရိကဘာတူခရာပလီခမယန်တထူဂျက်လီကင်းလမ်ချေတရန်ချန်ဂျာထူအလမ်နီကရလောဝိုင်ရေမချံပြင်းနေတန်ချတခရင်ဖရွန်ကွေယန်မန်နာမချံပိုင်စီမိုင်တန်ချဘိုင်ဆာတူကလောမအိုင်မုံရေဂျက်ဆောက်ထော်ချလိုက်အခန်းဆက်တွန်တိုင်းမကျော်ဖကမရေကဘာနာဂျက်ဆောက်တူချပရာဆင်ကန်ခုပ်ဒရမ်ပတ်ဒါရိုင်တဲ့မုံရှွာနီခ ோம் ဆာခ ோம் ဝါထမရပြင်းငိုင်လမ်ချေလူအိုင်ဖကန်မြူကတာဂျက်ဆောက်ဒုံဖရုတ်အေကောမြင်းနာဖကန်လမ်စာနာမြန်ပြန်ကောင်းစီအာနမ်ယာဂိထဂျက်ဆောက်တော်မိုဒိုတိဂူထောမိုဒိုနိဖေလိုင်ဝါဆိုင်ခွညဒရမ်ကွန်ဘိုင်းထောင်ရှင်ငွေမကျော်ရီဖေဖကန်ကင်နာမရှာလငိုင်စွန်ဒနိုင်ကောနာဂျေလူဝိုင်လထာနာမစာမကျော်မြူကတာနာဂျက်ဆောက်ဆင်ကအန်ခုပ်ဂျန်ဒရမ်ကောလိုင်ဝါဆိုင်ပတ်မီရမ်ကွန်ပတ်တိုင်မကျော်ကတ်တုတ်အိနီရှာငါကမ္ဘောဘုန်နီယာမတူရှိနိရှ်ကူခ ோம் ဆာငါအိမုံရှွာနီမယခရုံငါအိလမ်ကင်နာမရှာနီဆုနိုင်စိန်တောင်လောကတာမိဖရပ်ဝမ်ဖေဂျပတ်ကင်းချူကွန်ရှနာကင်းရှိလငိုင်ဒုခရာကလောင်ရှနာတဲ့ခင်ဆုံကွန်ခင်ငါဒုခရာကလောင်ချေရှနာကင်းချူကွန်ဂျပတ်ကင်းကရုဒုခရာကလောင်ချိုတောငါအိထာယာနာဇန်ဂျက်ဆောက်တုံဖရုဒ်ဝါအိမဂျောကတ်တုတ်အိနီမယခရုံငါအိလမ်စိန်တောင်ကင်နာမရှာနငိုင်ယာနာဇန်ဆုနိုင်ပုံမှန်နီးစာပလင်းထက်လည်း3000 3000တိုင်ပါလေ။ဒါ4000 3500ပဲကူပြီးစစ်မှာဆယ်တူ။ကောင်းချင်းနေမှန်း။ဟောင်းမီငမ်းဆယ်လား။ဒါဖြစ်တဲ့နီးကျွန်တော်ချင်းမီပေါ်ရောက်ကနေငါ။ဂျောက်ဆောက်သူစင်ကောက်ကောဂျပတ်ကင်းစနစ်ကွန်ကင်းရှိဒူခရာဒူဂျောအိုင်နီငါအိုင်ရဲတင်ဆင်လုံးလုံးပတ်မဆိုင်ဖိမှုဆုနိုင်။ရလာစွန်ဂျောက်ဆောက်ရောက်ဝိုင်မကျော်ဂရုမ်ကထောက်ကလောငါအိုင်ရှင်ကင်ဂရုမ်ဖုန်နီကောနာဝါယံကောက်ရခောက်ဝါမိုင်အလမ်ဂရုမ်ကထောက်ဖုန်ငိုင်ချာရှောင်းလုံးငါအိုင်မရှာနငိုင်ယာနာဇွန်ဆွန်နိုင်
ยาเดน พักกันมิวกตา ดัซซีลีตามิทา ลับคิมงา กาลามิทา มุนมีคิงสเนเท เปปามิทา เซมสัจจันดรามนูงา ตัวไอลาม เจลุไว ไปนา อินโดจีกินรา ยองปินมรีเท พักกันกุยคามรีเพ มตุนมไคตาไอลัมนาเมียนเพียนกิกกอนโมเดซานาโมโดนิเพปัตตาไอปัตคงจันดรัมตุไซลัมกินรัมชานีสุนัยจัมโพอุมบงคลุพงจิงโจเคบีซินนิงโบอุซาตอตาคาลัมซัมซอมเพจัมเพอุบเดปุงมะมงาชิลคองกาเทไบกะทับตระเจวะตาเร ชรากบ้าตัวตาคลำเซมซุนเป็มยาวไปในสิทธานาโกนาปูมุตัวองโซกอนตราชวนนามาตยาอติเอวบเดสคุนติชังกาในงานตัวจีนิวเปเซโมยัสตาจีปงมามังอาซามังอากาเจตราชวัดไดกอนฟิวอริสตาชิมลียาชนิชาอมูลงไงใบจัดนาตราชวัดไดเรช่องเยจวัดไดสคุนติเทมังอาซามังอากาอมูลคองอามาจูตราชวนในมังกาณียงเพสันเจมุเตเรเจชรากบ้าเพ อาจารย์เพื่ออุบเทปงมาเชกทับจวัดได้เรียลำชรากบ้าเจนิเชเปมชาลังไงมิจินาเนียสชาเนเตสุเนเรมชรากบ้าคุณนาเอ็นยูจีกุมสามกัมดูอาลิชิลาอุ้มพรังเทชงราตรากรังครึ่งมังเต่าตาดูของนิงเต่าผาจีดับครึ่งมังจัตเวปานิเจสาครุเมงานนามังอาชีลคองกาอมูลงไงไปกทับนาตราจวัดครุเมเรเปเจลุไอยันนำไปจัดแต่อาจารย์เพื่อปงมามังอาชีลคองกาโก ทงดำมุสุมนิงกอนสนิทนิงจุคราไงจุคราแต่ปงมารีเพมุงเจลุไว้ชรากบ้าคุณนาคิงกองคุณลูกของนิงจันวาริสตาชาเกียงโอเกียงเย็นนิงโบกบ้ามันบันลาเชจุกบ้าสมลูกกุมโมนิเปซาดูครุมสุไปงุนนาปงมาสกุนเตนอาชามุงดันกจานารัมมาครุมสุพงชาคริสตูชามิวเชมุงดันโกกับกะงวยกาโบเชกรันกจานในเดนมุงดันเพอจูครามจีเอกาซีนีลางไอเพมูลุไองานนาปงมามงาซามงากาเช ตัวตาคลำเซมซุงก็คิงคองคนละของหนึ่งที่ซิมบาสตามงายาชนีไทยมุ่งแต่บังเกาหมิวเจซีซาเจ็บนามาจูซาวายเจนวันเดลิตาเจอุบุงลีจูชาเยี่ยมเพียงกองซีนีริมไอเป็กครุมไลวายเร่พักกันมุ่งลมก้าไม่เมรีกบานามัมทูจักลวยนีก่อนนะงูมรีซิงด้านนำดูก้าไม่เพียงทับกองก่อนและจังไห้มาจ๊อ มัมแทงกูมนูนีรถลุงไงลำกิงรำชานีสุนัยในว่าใส่ปัดมีรำก่อนมัมทูจักบางไงนี่ก่อนนะกูปุกละข้องสาเทจักจีลวยนี่ก่อนนะกูปุกละซ้ำมังอาชีพระมรีลาสาวานาเรเทก็ไม่บิวหากองเดชซาซานามาจูชุดสุดท้ายลำกิงรำชานีสุนัยก่อนนะเจลวยใจมิจโจก็ไม่มรีกบ้าชะกูมนูนีมาจารถลุงมาได้เทมัมจังมีชะมุนมีคิมซัดมุยโตงกูเพียมีเพคิมิมซัสซากูปุกมีชะมุนกรุยคิมงาตุคระ มนุงามาใจไรนะมนุนรถไอชเลโกงกบมีชะมุนมังอาจรำช่างไงลำสุนัยเร่ก็ไม่ผิวหามูคุมนันกุมรีนามตัวสุนชตุใจพังก่อนเงามัมทูจักลวยนี่ก็ผิวหากองเดชซาซายนี่งาตัวใส่เทมัมริมพังไอนี่มุงอาใส่ลำก็ไม่กินรำช่างไงมิจนันยุสเจเนเดียนาสันสุนัย ท่านเจ้าว่ามามุกเกอร์มีมือจ่อมามนูนี่รถมาสักครู่ท่านเจ้าเป็นเจ้าพนันนี่จักผู้ชาเนี่ยที่อาจ่อแล้วแต่นั่นเจ้าจังงูบุกเอ็งเนี่ยยาดุจยามไม่แต่คู่ดีนั่นฉันจะนั่งฉันทำกองเดียวกูลองยาฉันก็ไม่มีเรื่องบ้าชะมัมทูจักกับกรุธรำไงเชยานาสันก็ไม่มีเพียงบิวหากองก่อนกูมรีนางูสุดได้ลำก็จังไงเรเพ่พังนักกินรำฉันไงสุนัยก็น่าเจริญไอ แต่ช่างก็จงพอมุ่งกระจ่างกุมนูรำมาได้ก็อีสปอร์ตสายเทลู่มุ่งมังการามรีเอชตังลอยมิจอร์เรลามจงพอมุ่งมั่งกูพกาพงนาลิดไงสลังอุชิลุนก็มิจนานิวส์เจเนเดสุนไทยว่าใส่เร่ยาเจนชะมงจงพอมุ่งกระจ่างสังกังเองกินรานิชะกุมนูนีทำละครดรามรัดลงไงเทไทยกินรานเจน่ามุ่งชวนิมยากรุงงามาไอเร่กุมนูลงไงเทมิจนาไว้หมอจิพุยลำดึงยังชะไงหลังนักลังอุพงนี้ยากิกชีดรามชะมง กูบุกมีเพลับคิมสุมรามกิจจาจอรายมิจอจิพุยมรีกบ้าชะงวยตุงกูบุกมีชะลับเซมีจันตุครามนูลุงไงเร่มงชวานิสนับสุนตุคราลังอคังลูนาและแนกแข่งไกซองขั้วหมู่เพ่เนียนเพียนกองเสียปีเดวุ่นจีทันนากอนไรว่าใส่จันไรสตาสุมชิลงายาชนิดเดาได้เร่ลังนั้นลังอคังอุบเดทะมงชวานิโกไลน์เซนเทสนับเพ่ช็อกลังไมนาเร่เท่
ပမိထက်စနတ်ဖဲကောအစိုးရမတူအဲစနတ်ခုဂျပန်မရာရာနာရိုင်းထောင်းရိုင်းဖဲထက်ဂျက်စနတ်ကဂျီနီဖဲကင်ရာရှင်ဖုန်နီထက်ပြည်သူစစ်နီဖဲရှာလန်အခန်းကျော်နာရဲလမ်ဒေါတာရဲသရုမကမ်အခန်းရဇိုင်းငိုင်ဖာရာတန်ထမုံဒန်ဒင်ကဆုကဘရောင်အိုင်လမ်စတကပ်ခတ်ဆတ်ခဒိုင်လမ်နီထက်လန်နာလန်နာရှင်ခေဂလိုအိုင်နီလိုအိုင်တန်ထရာနာဇွန်လန်နာလန်အခန်းဥပဒေဖဲမြန်ဖြန်ကောင်းစင်ကွန်ဒေါဝိုင်မကျော်မုံချွာနီယလပရန်မြစ်စံပူအလမ်နီမုံငငရယ်ဒိမ်ဆာလမ်ထဲဆင်နာဂျင်ဖိုမုံမြစ်ချီနာဖကတ်ထဲမန်မောမရေကပါခန္နာရမ္မနီဖဲဆန်ရွယ်ရွှဲရှန်ထဲအနေမူဖဲယနာဇွန်စနန်မရယ်တနကန်ဆောင်ခွင့်ဆိုသူတင်သူနဲ့ဘတ်တော်သားတွေအတွက်တနကန်ပြီးတော့မှပို့ပြီးတော့မှကာကွယ်နိုင်ကိုရွေးစနေလို့တယ်ပဲကြောင်းနေနေပေါ့နော်ဖက်မှာတော့တနနဲ့ပတ်သက်ပြီးကျွန်တော်တို့အခုလိုမျိုးဥရိရှိရဲ့အချိန်ထင်းချုံမှုရှိတဲ့အချိန်မှာအာတမာတဲ့သူတွေစီမဲကမ်းလဲပေါ့နော်ဒီပုံစံနဲ့တနတည်းမဟုတ်တဲ့ညာမှာဒါမှရောက်ပါမယ်ဆိုလို့ရှိရင်လည်းဆိုရင်ဆရာတော့ကောင်းတယ်ပေါ့နော်အဲ့ဒါသူတို့ရဲ့ဒီပေါ့နော်ဒီတော်လိုင်းရင်အားစုတွေကိုဖြုတ်ချဖို့တုံးနေလက်လက်ဟိုကလက်ကွက်တစ်ခုလိုပဲမြင်တယ်ပေါ့နော်ဘာဖြစ်လို့လဲဆိုတော့ဒီနိုင်ငံမှာတည့်ရဲ့အတိုင်းပဲဟိုဒီဟာနဲ့ဥမာတနက်ကင်ဆောင်ခွင့်ဆိုရင်အဲ့ဒါနဲ့ပတ်သက်ပြီးဘာ awareness မှလည်းမရှိဘူးဘလို့ဘာညာဘာမှမသိဘူးတော့အမေရိကန်လူနိုင်ငံမျိုးမှာဒီတနက်ကင်ဆောင်ခွင့်နဲ့ရှိရော mass shooting တွေခဏခဏဖြစ်နေတဲ့အချိန်မှာဒီလိုမျိုးအခုမှအရာရာနောက်ကျပြီးတော့ဗနာတိပညာတွေလည်းမရှိသည်ဘလို့အဆအဆရာနောက်ကျနေတဲ့အချိန်မှာဒီလိုမျိုးတနက်ကင်ဆောင်ခွင့်ဆိုတာကြီးကအဆင်မပြေဘူးလည်းမြင်တယ်ပြီးတော့ဒီတနက်ကိုကင်ခွင့်ပေးလိုက်ပြီးဆိုရင်တခြားတော့ဒီပြောမလားခုပြောနေရတာသူတို့ရဲ့ဒီစစ်ကောင်စီရဲ့လူတွေပြူစောထီးလိုမျိုးဟာရတော့တခြားပေါက်ကင်ကြတော့ပါပဲအဲ့ဒါနောက်ပိုင်းမှာပြဿနာတွေအများကြီးရှိလာနိုင်တယ်လို့ဖြစ်တယ်အဓိကကတော့သူတို့ဒီပေါ့တော်လိုင်းရင်အားစုတွေကိုအများဖြုတ်ချဖို့တုံနေလက်လက်တစ်ခုလိုပဲမြင်တယ်ဟုတ်တဘောမတူပါဘူးဟုတ်ကဲ့အဲ့ဒါဒီကတော့ဘုရုပ်ဒုက္ခဖြစ်ဖို့တော့ကျွန်တော်တို့ကတော့မြင်တယ်ပေါ့ကွာအခုလူတယောက်ကိုမကြိုက်ဘူးဆိုရင်ပြစ်တတ်တဲ့အမိတ်ကိုပြီးသလိုပဲလေအော်လက်နဲ့ကင်ခွင့်ပြီးပြီဆိုကြတာလူတွေကတော့ဘယ်လိုရှိမလဲအော်သူတို့ပြတ်ထန်းလာတယ်လက်နဲ့ကင်ဖို့ပြီးတယ်ဆိုတဲ့ဥပဒေအရသူတို့ဘယ်လိုမျိုးမတော်တဆဖြစ်ဖြစ်ပေါ်လာအညာတပူပြီးဆူလာဖို့ပဲနောက်ဆက်တွဲအများကြီးကျိုးဆက်တွေကတော့မကောင်းတော့ဘူးပူပြီးဆူလာမှာပဲကျွန်တော်မြင်တာပေါ့နော်မြချနာ news channel TVC ကလမောင်ဖဲ့ခပ်ဒတ်ငိုင်းနူဝဖုန်အောင်ညောင်းငွေပြောခမ်းကြငါမြစ်ကလော